ມັນຊິໄດ້ປະໂຫຍດຫຍັງບວດຊ່ຳນີ້ຫັ້ນນະ. ມອງເບິ່ງດູ ມອງເບິ່ງຄຸນປະໂຫຍດຂອງມັນ ຜົນໄດ້ຜົນເສຍ ມັນບໍ່ໄດ້ປະໂຫຍດຫຍັງຊ້ຳ ມີແຕ່ເຮັດຕາມປະເພນີ ຄືບ້ານເມືອງເພິ່ນນະ. ໃນເມື່ອຜູ້ບວດມາຄາວດຽວຫັ້ນນະ ບວດກາຍຊື່ໆ ຈິດໃຈບໍ່ໄດ້ຢາກບວດດອກ ພຽງແຕ່ຫົວໂລ້ນຫົ່ມເຫຼືອງຊື່ໆຫັ້ນນະ. ແລ້ວມັນຊິໄດ້ອີ່ຫຍັງຈະບອກ ຄິດນະ ໃນເມື່ອບໍ່ຮູ້ຈັກຢ່າງຫັ້ນເດ້ ທຳມະກໍບໍ່ຮູ້ ສີນກໍບໍ່ຮູ້ ເອົາ ແລ້ວມັນຊິໄດ້ຊັ້ນ ຕົງກັນຂ້າມ ອີກຄົນໜຶ່ງເຂົາບໍ່ໄດ້ບວດ ກາຍເຂົາຫັ້ນນະ ແຕ່ຈິດໃຈເຂົາພັດມີທຳຢູ່ ເຂົາເຂົ້າມາປະພຶດປະຕິບັດ ຄືຍາດໂຍມນີ້ແຫຼະ ກັບຜູ້ທີ່ບວດຢູ່ນັ້ນ ແທ້ໆ ຫົວໂລ້ນໆຫັ້ນແຫຼະ ຫົ່ມຜ້າເຫຼືອງ ທັງທີ່ບໍ່ຮູ້ຫຍັງຈັກດີ້ຫັ້ນນະ ແລ້ວມັນຊິໄດ້ຫຍັງລະບັດນີ້ ນີ້ ບຸນມັນຊິໄດ້ຈັ່ງໃດລະບັດນີ້ ພໍດີເຄີ ອາຈານກໍແລ້ວ ພໍດີຍາກຕື່ມຫັ້ນນະ ໄປຫາຜ້າຫາແພມາຄຸມ ຍ່າງໄປຮອດປີປະຊາ ກັບມາແລ້ວກໍສິກລະ ຫັ້ນເດ້. ຖ້າຫວັງວ່າຊິບວດຈູງ ຫຼືວ່າບວດແທນນ້ຳນົມເພິ່ນ ຕ້ອງບວດໃນຊ່ວງທີ່ເພິ່ນຍັງມີຊີວິດຢູ່ ໃຫ້ເພິ່ນໄດ້ເຫັນ ໄດ້ເຫັນລູກເຫັນຫຼານກໍຊື່ນໃຈ ຫົ່ມຜ້າກະສາວະພັດ. ແຕ່ທີ່ແນ່ໆ ເຮົາບວດຕອນເພິ່ນຍັງມີຊີວິດຢູ່ນີ້ ມັນຊິຈູງໄດ້ອີ່ຫຼີເດ້. ຍາພໍ່ມາບວດໃໝ່ໆນີ້ ພໍ່ທອງດີ ຈູງມາໄດ້ເດ້. ທາງເຮືອນກໍຄິດຮອດ ເປັນຈັ່ງໃດແດ່ ເອົ້າ ໄປສັງຄະທານນຳເພິ່ນກ່ອນເດ້ ຈູງເຂົ້າມາຮອດວັດ. ຂະໜາດວ່າລາວຍັງບໍ່ທັນຮູ້ຫຍັງເດ້ ພຽງແຕ່ມາຢູ່ນຳຄູບາອາຈານຊື່ໆ ຍັງສາມາດຈູງມາໄດ້. ບາງເທື່ອທາງເຮືອນອາດຊິເບົາໃຈນຳອີກບາດໜຶ່ງເດ້. ຖ້າເປັນເນນນ້ອຍມາບວດ ພໍ່ແມ່ກະແຍງລະມັນ ຄິດຮອດ ບາງເທື່ອເອື້ອຍອ້າຍນ້ອງຄິດຮອດ ກະລົງຈາກງານວັນສອນ ເພາະວ່າມີລູກຢູ່ວັດນະ ແຕ່ມັນກະຈູງໄປໄດ້ລະດັບໜຶ່ງ ຈູງເຂົ້າວັດ. ໃນເມື່ອມາຮອດວັດແລ້ວ ກະເປັນໜ້າທີ່ຂອງຄູບາອາຈານເພິ່ນຊິຕໍ່ຍອດໃຫ້ ເພິ່ນກະຊິເບິ່ງວ່າ ເອີ ຄົນຜູ້ນີ້ພໍຊິເວົ້າກັນຮູ້ເລື່ອງບໍ່ ເພິ່ນກະຊິວາງຫຼັກທຳຄຳສອນສອນ ແຕ່ມັນຊິຊາບຊຶ້ງສ່ຳໃດກໍຢູ່ທີ່ຜູ້ກ່ຽວໄດ້ບາດນີ້ ຍັງມີຂອງເກົ່າມາສ່ຳໃດ ມີບຸນເກົ່າສ່ຳໃດຊິມາຕໍ່. ແຕ່ບາງຄົນກະບໍ່ໄດ້ ມາເພາະວ່າມີລູກຢູ່ຊື່ໆຫັ້ນເດ້ ລູກສິກກະສິກພ້ອມກັນກັບລູກເລີຍ ກະບໍ່ໄດ້ໄປຕໍ່ອີກ ກະສະແດງວ່າໄດ້ແຕ່ເທົ່ານັ້ນ. ຫັ້ນເດ້ ຢ່າງນ້ອຍໆກະຍັງໄດ້ຍິນໄດ້ຟັງຫຼາຍໆຢ່າງ ໄດ້ເຫັນ ຕາກະໄດ້ເຫັນ ຫູກະໄດ້ຍິນ ໄດ້ສຳຜັດ ວ່າຊັ້ນຊະໄປ. ມາເຫັນກະ ເອີ ຕ່າງຢູ່ບ້ານເຮົາເດ້ ວັດເພິ່ນສ້າງ ເພິ່ນປະພຶດປະຕິບັດຈັ່ງໃດຫັ້ນນະ ການທີ່ຢູ່ອາໄສເດ້ ທົ່ວໄປ ການຄົບສັນເດ້ ການເປັນຢູ່ ມັນກະຊິໄດ້ເຫັນຫຼາຍໆຢ່າງ ມັນກະຊິໄດ້ຂໍ້ຄິດ. ບັດມາທຽບກັນບາດນີ້ ຢູ່ບ້ານເຮົາ ເອົ້າ ມັນຄືຕ່າງກັນຫຼາຍແທ້ຫັ້ນເດ້ ເພິ່ນຢູ່ຈັ່ງໃດ ຢູ່ແບບສະຫງົບ ຍາມສັນກະງຽບໆ ແຕ່ຜູ້ໃໝ່ບໍ່ເຄີຍກະສຽງໂກກໆເກກໆຢູ່ຫັ້ນນະ ແທນທີ່ ເອີ ເຂົາເຈົ້າງຽບ ເຮົາກະຄວນງຽບຫັ້ນນະ ເຂົາເວົ້າກັນຈັ່ງໃດ ບໍ່ເວົ້າສຽງດັງເດ້ ມັນຊິໄດ້ເຫັນ ຊິໄດ້ມອງອອກ. ຖ້າຜູ້ມີປັນຍາບໍ່ຫາແຕ່ໃຫ້ສອນ ບໍ່ບອກກໍໄດ້ ເຮົາສັງເກດເອົາເອງຫັ້ນ. ຖ້າຜູ້ບໍ່ມີປັນຍາ ບໍ່ມີສະຕິ ບໍ່ມີສຳປະຊັນຍະຫຍັງກະຄືເກົ່າຫັ້ນແຫຼະ ເຮົາເປັນແນວໃດກໍເປັນແນວນັ້ນ ເຮົາຈະເວົ້າຫຍັງກໍເວົ້າອອກໄປເລີຍ ໂກໂກເກກໆ ໂດຍບໍ່ໄດ້ສຳລວມຫັ້ນນະ. ອິນຊີສັງວອນ ສຳລວມຕາ ຫູ ດັງ ລີ້ນ ກາຍ ໃຈ ມັນຊິໄດ້ຫຼາຍຢ່າງ ກໍສະແດງວ່າມີປະໂຫຍດແລ້ວໃນການບວດຂອງເຮົາ ສາມາດຈູງຍາດມາໄດ້ ຈູງເຂົ້າວັດ ໝາຍເຖິງຈູງຈິດຈູງໃຈ. ບໍ່ແມ່ນວ່າອັນບວດແລ້ວເອົາຝ້າຍຈັບໂລງສົບຍ່າງໄປສົ່ງຮອດທີ່ປ່າຊ້າ. ຫຸຍ ມັນຈັ່ງໃດເຂົາກໍບໍ່ປະໃຫ້ມັນເນົ່າດອກ ຊາວບ້ານຊາວເມືອງເຂົາໄປເຜົາຢູ່ແລ້ວຫັ້ນນະ. ເຮົາບໍ່ບວດມັນກໍໄໝ້ຢູ່ແລ້ວ ເຂົາຊິຈູດຊິຈີ່ຢູ່ແລ້ວຫັ້ນນະ. ປະໂຫຍດມັນມອງບໍ່ເຫັນເລີຍ ພຽງແຕ່ວ່າບ້ານເມືອງເພິ່ນພາເຮັດຈັ່ງຊີ້ ຄັນຊິບໍ່ບວດບໍ່ເຮັດຄືວ່າຢ້ານຊາວບ້ານຕິຕຽນເອົາຫັ້ນແຫຼະ. ຊ່ຳນັ້ນບໍ່? ປັນຍາມີເທົ່ານັ້ນບໍ່ນະ? ມັນເລື່ອງຕິຕຽນຫັ້ນ ເຮັດຈັ່ງໃດກະເປັນ. ໂລກນີ້ມັນບໍ່ມີໄອ້ຄົນນິນທາກໍເປັນໄປບໍ່ໄດ້ ເພາະຈິດໃຈຂອງແຕ່ລະຄົນມັນກໍເປັນຈັ່ງຊັ້ນ ຄິດໄດ້ສ່ຳນັ້ນ ປັນຍາມີສ່ຳນັ້ນ. ຍາມຮັກກະຊົມ ຍາມເບິດອາລົມກະດ່າ ແມ້ແຕ່ຝົນບົນຟ້າກະມີຊ່ອງໃຫ້ຄົນຊັງ. ເຮົາເຮັດດີ ແຕ່ວ່າເຂົາບໍ່ມັກ ບໍ່ຖືກກັບກິເລດຂອງເຂົາ ຈິດໃຈແນວຄິດຂອງເຂົາ ເຂົາກໍຕິຕຽນຢູ່ແລ້ວ ເຂົາກໍວ່າກ່າວຢູ່ແລ້ວ. ແຕ່ເຮົາເຮັດບໍ່ດີ ແຕ່ພັດໄປຖືກກັບກິເລດເຂົາ ເຂົາກໍຍ້ອງຍໍສັນເສີນ ກໍແຄ່ນັ້ນ. ໂລກະທຳ ເຮົາກໍສະແດງວ່າເຮົາກໍບໍ່ຕ້ອງໄດ້ພັດທະນາອີ່ຫຍັງຕົວະ ເຂົາເປັນແນວໃດກໍເປັນນຳເຂົາຈັ່ງຊັ້ນຫັ້ນນະ. ອາຈານມາເຫັນເດີເນາະ ຍາກ. ແຕ່ມັນກໍຕ້ອງເປັນໜ້າທີ່ ເຮົາກໍຕ້ອງໄດ້ຊີ້ບອກຫັ້ນນະ. ຊິຟັງຫຼືບໍ່ຟັງກໍອີກເລື່ອງໜຶ່ງຂອງເຂົາ. ຕາມທວນໃຕ້ ເຍືອງແສງແຈ້ງຮຸ່ງ ຝູງໝູ່ເຊົາບອດໃບ້ ເຂົາຊິຮູ້ຮ່ອມໃດ. ຈຸດຕະກຽງໃຫ້ຄົນຕາດີເສນຮຸ່ງ ຝູງໝູ່ເຊົາບອດໃບ້ ເຂົາບໍ່ຮູ້ກະຊ່າງເຂົາ. ຕາມັນບອດ ເຮົາຊິໄຕ້ຕະກຽງ ໄຕ້ໄຟເທົ່າໃດກໍບໍ່ເຫັນຮຸ່ງດອກ. ຕາບອດຍັງບໍ່ທໍ່ໃຈບອດ ໃຈມັນບອດແຮງໃນເລີຍບາດນີ້ ເຫັນເດ. ອາຈານກໍບອກ ຊີ້ແນະແນວທາງ ບໍ່ແມ່ນບອກຊື່ໆເດ້ ເຮັດໃຫ້ດູພ້ອມ ເຮັດໃຫ້ດູ ຢູ່ໃຫ້ເຫັນ ເຢັນໃຫ້ໄດ້ສຳຜັດ. ອາຈານກະທຳມາກ່ອນ ເປັນຕົວຢ່າງ ຄືພໍ່ພະອາຈານເສຍ ອາຈານກໍຍົກຕົວຢ່າງ ຄັນມັນແນວມັນດີ ອາຈານຊິບໍ່ພາເຮັດບໍ ພໍ່ແທ້ໆຂອງເຮົາຫັ້ນນະ. ຄະນະຍາດໄດ້ບວດ ຕຽມຜູ້ນັ້ນຜູ້ນີ້ ຊິແຕ່ຫົວ ຊິບວດຕອນໃດ? ຮະ ບວດອີ່ຫຍັງ? ອາຈານກໍຖາມ. ບວດຈູງເພິ່ນນັ້ນ ໂອ້ ສາຍເກີນແລ້ວ. ເຮົາບວດມານີ້ 20 ກວ່າປີແລ້ວ ເຮົາຈູງເພິ່ນຍັງບໍ່ໄດ້ເລີຍ. ຊິຈູງເພິ່ນມາຫົ່ມຂາວນຳຍັງບໍ່ໄດ້ເລີຍ. ກໍໄດ້ແຕ່ໃຫ້ທຳມະເພິ່ນຟັງຕະຫຼອດ 20 ກວ່າປີ. ໄດ້ສ່ຳນັ້ນເຮົາທຳນະ. ຊຸມໂຕປະຕິໄປຈູງຕອນຕາຍ ເພິ່ນບໍ່ຮູ້ເລື່ອງນຳດອກ. ຄັນເພິ່ນຕົກນະລົກ ເພິ່ນກໍຕົກແລ້ວ. ມັນສາຍເກີນແລ້ວ ມັນບໍ່ມີຫຍັງຊິແກ້ໄຂໄດ້ແລ້ວ ໂຕນີ້ນະ. ເອົ້າ ຄັນຊິບວດອີ່ຫຼີກໍໄດ້ ແຕ່ເຮົາບໍ່ໃຫ້ສິກເດ້. ຄັນຊິບວດ ດຽວເບິ່ງໜ້າກັນ. ກໍເລີຍວ່າບໍ່ຕ້ອງບວດກໍຢ່າ ໄປທຳແນວອື່ນຊະ ແນວເປັນປະໂຫຍດຊະ. ອັນບວດນີ້ມາບວດເບິດສີ່ຫ້າຄົນ ໃຜຊິມາຊ່ອຍວຽກ ຊິມາຍົກ ຊິມາຍໍ ຊິມາເຮັດໃຫ້ເດນີ້ ແນວເປັນປະໂຫຍດນະ ເປື້ອນຜ້າຊື່ໆນະ. ຢາກບວດ ແຕ່ກໍຊິບໍ່ບວດໃຫ້ ໃຫ້ໄປຫາບວດເອົາເອງໂລດ ເຮົາບໍ່ບວດເຮົາ. ຈົບໄປ ບໍ່ມີໃຜບວດ. ປາກົດວ່ານ້ອງຊາຍຄີງໆ ຂອງພະອາຈານທຸກຄົນເຂົາເຂົ້າໃຈເບິດ. ແຕ່ຜູ້ອື່ນເດ້ ບາດຜູ້ມັນໜາ ບາດຍັງຊູຊີອີກ ເຫັນບໍ່? ກໍບໍ່ສົນອີກ ກໍບໍ່ສົນ ເພາະວ່າອາຈານເປັນໃຫຍ່ກວ່າໝູ່ໃນຫັ້ນ ໃນງານຕົວນັ້ນຫັ້ນນະ. ສຸດທ້າຍກໍຈົບ. ຊິເຮັດຫຍັງ ເຂົາກໍຊິວ່າ ຖາມອາຈານກ່ອນ ອາຈານວ່າແນວໃດກໍແນວນັ້ນ ເຂົາວ່າ ເຂົາບໍ່ສົນຄົນອື່ນດ້ວຍ. ລໍຖາມເພິ່ນຊະກ່ອນເດ້ ບໍ່ກ້າເຮັດເດ້ ເຂົາວ່າ ເຮົາບໍ່ຈັກ ນີ້ ເຫັນບໍ່? ໃນບັນດາຍາດເຈົ້າຂອງ ເປັນຊັ້ນ ສຸດທ້າຍກໍເລີຍບໍ່ໄດ້ບວດ. ໄປຮອດວິປັດສະນາ ກໍງ່າຍໆອີກ ອາຈານຫາ ເອົາຂຶ້ນມ້ຽນມັດໄວ້ດີໆ ຫາໄມ້ເຕັງ ຢ້ານມັນກິ້ງອອກມາຫັ້ນນະ ສົບຫັ້ນນະ. ຫຼັກເຊີງຕະກອນໄມ້ເຕັງໄວ້ ຈົບດີ. ເອົ້າ ຮຽບຮ້ອຍແລ້ວເນາະ ເຜົາ. ເຜົາແລ້ວກໍໃຫ້ນ້ອງຊາຍໄປເຝົ້າເບິ່ງເດີວ່າ ບາດເທື່ອມັນໄຟໄໝ້ ມັນເດ້ງອອກ ມັນຟົ້ງຕົກອອກມາ ສົບໂຄໂລຢູ່ນອກ ໄຟພັດມອດເບິດ ແລ້ວກໍມັນກໍບໍ່ໄດ້ເດ້ ມັນກໍກິ້ງອອກອີ່ຫຼີ. ກໍເຄຍເຂົ້າໄໝ້ເບິດ ເສັດສັບ. ຜ່ານໄປຫຼາຍວັນ ໃຫ້ໄຟມັນມອດມັນດັບ ຄັນເຮົາຊິໄປມອດເອົາ ມັນກໍບໍ່ຄັກປານໃດ ມັນບໍ່ໄໝ້ຄັກນະ. ແລ້ວກໍໄປເກັບກະດູກ ເກັບກະດູກໃນທີ່ນີ້ ຄືເຮົາບໍ່ຢາກປະໃຫ້ມັນເລ່ຍໄລຢູ່ໃນຂີ້ດິນ ຫັ້ນໜ້າກຽດ ຫັ້ນນະ. ເກັບໃສ່ຂວດ ແລ້ວກະຝັງລົງໄປໃນຫັ້ນເລິກໆ ສ່ວນທີ່ເຫຼືອກະກວດຕອງໂຮມເຂົ້າ ຂຸດດິນຖົມ. ບໍ່ຈົບອີກບາດນີ້ ພວກຊິເກັບກະດູກໄປເຮັດທາດອີກບາດນີ້. ອັນຄວາມໂງ່ຫັ້ນແຫຼະ ວ່າໂງ່ຊະໄປ ມັນບອດເດ້ ໃຈມັນບອດ. ໂງ່ແລ້ວມັນຍັງອວດສະຫຼາດອີກບາດນີ້ ໂຕນີ້ແຮງກະໃນຕື່ມອີກບາດນີ້. ກະຊິເອົາພໍ່ທັງຄົນ ບັດຊິວ່າ ບັດເພິ່ນຊິເວົ້າເດ້ ຊິເຮັດຈັ່ງຊີ້ບໍ່ ພໍ່ທັງຄົນ. ເອີຍ ຈັ່ງແມ່ນມັນໂງ່ຄັກ. ຕອນພໍ່ຍັງມີຊີວິດ ບໍ່ມີໃຜມາຢ້ຽມມາຢາມ ພໍ່ເປັນຈັ່ງໃດ ຢູ່ດີມີແຮງຢູ່ບໍ່? ເຂົ້າເອົາມາໃຫ້ຕິ ໄດ້ເຂົ້າໃໝ່ປາມັນໄຮ່ນາເພິ່ນທັງເບິດເລີຍ. ບໍ່ມາໃກ້ ປີໃໝ່ປີຫຍັງກໍບໍ່ມາໃກ້ ຈັກເພິ່ນຢູ່ຈັ່ງໃດພໍ່ຫັ້ນນະ. ເຫັນບໍ່ ວ່າຕອນຕາຍວ່າຊິມາຫ່ວງ ຊິເປັນລູກທີ່ດີ ຊິເອົາກະດູກໄປເຂົ້າທາດ ຊິເອົາໄປຫຍັງ ມັນໄກອີ່ຫຼີຫັ້ນນະ ມັນບອດ ຫຍັງວ່າ. ຄັນວ່າຮັກເພິ່ນ ເປັນຫ່ວງເພິ່ນຢູ່ໃສກໍແລ້ວແຕ່ ນຳເບິ່ງ ໄດ້ແນວກິນ ແນວແຊບ ແນວໃດພໍ່ມັກ ຊື້ມາໃຫ້ເພິ່ນກິນ. ພໍ່ຢາກໄດ້ຫຍັງບໍ່ ເສື້ອຜ້າອາພອນຍາມໜາວເດ້ ອີ່ຫຍັງຕ່າງໆ ເອົາມາໃຫ້. ອັນນີ້ພັດພຸ້ນ ແນວເພິ່ນຫ່ວງກັນ ພັດຫ່ວງມູນພຸ້ນ ຊິເອົາເບິດແຫຼະ ປັນກັນແລ້ວ ທັງໆທີ່ເພິ່ນບໍ່ທັນໄດ້ປັນ. ເຫັນບໍ່? ມັນຈັ່ງໃດລະບາດນີ້ ມາຫ່ວງຫຍັງຕອນນີ້ກໍແລ້ວ ຫ່ວງກະດູກ. ອາຈານກໍບອກ ໃຜຊິເອົາ ຄັນບໍ່ເອົາ ເຮົາຊິເອົາຜູ້ດຽວ ຊິຝັງລົງໃນຂີ້ດິນນີ້. ອ້າວ ແລ້ວສະເທືອນໃຈຢູ່ເພິ່ນເລີຍ ຄ້າຍໆວ່າປະຖິ້ມພໍ່. ຈັ່ງກໍເລີຍກະດູກເຮົາກໍໄດ້ເບິດແລ້ວເດ້ ຈາກພໍ່ ທຸກຄົນໄດ້ທໍ່ກັນ. ສະລີລະເລືອດເນື້ອພ້ອມພຳດວງຊີວາ ເຮົາໄດ້ມາທັງເບິດ ຈາກພໍ່ແມ່ທັງສອງພຸ້ນ ເຖິງຊິດັບຂັນມ້ຽນ ກະຍອມຕາຍຕ່າງລູກ. ນີ້ແຫຼະ ເຮົາໄດ້ແລ້ວ ເຂົ້າໃຈວ່າ ນຳເອົາຊິ້ນສ່ວນສຳພະວະທາດຈາກເພິ່ນນີ້ແຫຼະ ຊິໄປທຳຄຸນງາມຄວາມດີ ເຖິງເພິ່ນຊິຕາຍໄປ ເພິ່ນກໍບໍ່ໄປໃສດອກ ຍັງຢູ່ນຳເຮົານີ້. ດິນ ນ້ຳ ລົມ ໄຟ ອາໂປ ເຕໂຊ ວາໂຍ ພັດທະວິງ ຍັງຢູ່ນຳເຮົາເບິດ ຄົບເບິດ. ເຮົາຊິໄປຕໍ່ຍອດ ທຳຄຸນງາມຄວາມດີ ບູຊາຄຸນພໍ່ຄຸນແມ່ເຮົາ. ສອນຈົນເບິດ ບໍ່ໄດ້ຟັງເຂົາໄປຢ່າຈັກດີເລີຍ ໄດ້ແຕ່ຄວາມໂງ່. ສຸດທ້າຍກະມາເກັບເອົາກະດູກ ແລ້ວກໍພາຍເມືອ ຄຽດອີກເດ້ ໜ້າງໍລອງຂອງ ໂອ້ຍ ໄປໂລດ ກໍເລີຍເອົາໄປໂລດເດີ. ພາຍເມືອຮອດບ້ານ ເຂົາບໍ່ໃຫ້ເຂົ້າບ້ານເດ້ ຕ້ອງໄດ້ເສຍງົວເປັນໂຕ ແນ່ ຄັກບໍ່ ບາດນີ້ງົວກໍຕາຍນຳອີກ ບາດນີ້. ໄປເຮັດທາດຂຶ້ນແລ້ວ ໃຫ້ມັນສົມ. ໂອ້ຍ ອອນຊອນ ສະອອນທາດເດ້ ເຮັດທາດແລ້ວກໍມາເຮັດບຸນອີກ ຂ້າງົວຕື່ມອີກ ບາດນີ້ ເຮັດແນວເພິ່ນ ເຮັດໄປ ເອົາໄປເຮັດໃນວັດ ບາດໝ່ອງບາບຊິກິນຫົວອີກ ບາດນີ້ ມັນກິນທີ່ທໍລະນີສົງເດ້ ບາດນີ້. ອາຈານກໍບໍ່ໄດ້ສົນນຳ ແລ້ວແຕ່ ຫັ້ນເດ້ ບອກໄປເບິດ. ຈິງໆແລ້ວຊິເອົາເງິນຊຸມນັ້ນເນາະ ຊຸມຊິໄປເສຍໄປເຮັດທາດເຮັດຫຍັງຕ່າງໆຫັ້ນແຫຼະ ເອົາມາທຳບຸນຫາເພິ່ນ ໄດ້ປະໂຫຍດຫຼາຍ. ເອົາມາສ້າງຫ້ອງນ້ຳກໍໄດ້ ເປັນສາທາລະນະປະໂຫຍດ ເປັນຊັບພາຍໃນໃຫ້ເຮົາດ້ວຍນະ ເປັນອະລິຍະຊັບ ເຂົ້າໃຈບໍ່? ແລ້ວກໍອຸທິດບຸນໄປໃຫ້ເພິ່ນກໍໄດ້ດ້ວຍ ໄດ້ທຸກຢ່າງຫັ້ນນະ ເຫັນບໍ່? ແຕ່ເຮົາມອງບໍ່ໄດ້ເຫັນແລ້ວ ຂອງຄົນມັນບອດເນາະ. ຄືນີ້ຄືກັນ ເຂົາເຈົ້າຢູ່ໃກ້ໆອາຈານນັ້ນນະ ໄກ່ເກືອກິນດັງ ຢູ່ບ້ານໄກ່ທ່າ ເຮົາບໍ່ມີນ້ຳກິນ ມີໝໍ້ດິນກໍບໍ່ຮູ້ຈັກໃຊ້ ບາງບ່ອນແຮ່ງລ້ຽງໄກ່ໄວ້ກໍບໍ່ມີໂຕຂັນ ບ້ານໄກ່ທ່າ ໄກ່ສິນໄກ່ທຳຫັ້ນນະ ແຕ່ບໍ່ມີນ້ຳກິນເລີຍບາດ ນ້ຳຈິດນ້ຳໃຈນະ ມັນແຫ້ງມັນແລ້ງໄປເບິດເລີຍບາດ ອັນ ມັນບໍ່ມີນ້ຳແຫ່ງພະທຳນະ ຊິດື່ມລົງໃຫ້ມັນເຕັມຢູ່ໃນດວງຈິດນີ້ ບໍ່ ມີແຕ່ຄວາມກະຫາຍເລີຍບາດ ເຫັນບໍ່? ກະຫາຍ ເປັນເປດ ເປັນອະສຸລະກາຍ ຫິວກະຫາຍ ອະສຸລະກາຍ ອະສຸລະ ອະ ແປວ່າບໍ່ ສຸລະກາຍ ພວກທີ່ຂີ້ຂາດຫວາດກົວ ນັ້ນແຫຼະ ມັນຂາດ ມີໝໍ້ດິນກໍຍັງບໍ່ຮູ້ຈັກໃຊ້ ໝໍ້ດິນຕົວນີ້ນະ ຍ່າງຍ່ອງໆແຍ່ງໆຢູ່ ຄືໝໍ້ຂີ້ດິນຫັ້ນແຫຼະ ບໍ່ຮູ້ຈັກໃຊ້ ມັນຕາຍຖິ້ມຊື່ໆ ເພາະນັ້ນເອົາມັນໃຊ້ໃຫ້ມັນເປັນຕິແຫຼະ ໝາຍເຖິງໄອ້ຮູບປະຂັນນີ້ແຫຼະ ຄືຂີ້ດິນ ຫັ້ນນະ ເອົາມາໃຊ້ໃຫ້ມັນເປັນ. ລ້ຽງໄກ່ໄວ້ກໍບໍ່ມີໂຕຂັນ ຍາຄູເຮົານີ້ຄືກັນກັບໄກ່ແຫຼະ ເຂົາເຈົ້າລ້ຽງໄວ້ ແຕ່ລະມື້ເອົາອີ່ຫຍັງມາໃຫ້ສັນ ໃຫ້ຄົບໃຫ້ສັນ ແນວຢູ່ແນວກິນມີແຕ່ແນວແຊບໆດີໆ ບໍ່ຂັນໃຫ້ເຂົາເຈົ້າຟັງ. ຂັນໃນທີ່ນີ້ກໍຄືເທດສະແດງທຳຫັ້ນແຫຼະ ໃຫ້ເຂົາເຈົ້າໄດ້ເຂົ້າໃຈເຫດຜົນຫຍັງຕ່າງໆ ສະແດງວ່າໄກ່ບໍ່ໄດ້ເລື່ອງ ລ້ຽງເສຍ ແມ່ນຢູ່ບໍ່ພວກເຮົາ? ຕ້ອງເກື້ອກູນເຊິ່ງກັນແລະກັນ ໃຫ້ມັນເກີດປະໂຫຍດ. ເຫັນວ່າສອນ ຊິເວົ້າແນວໃດກໍຢ່າ ກໍບໍ່ໄດ້ສົນຫັ້ນນະ ເຂົາກໍຊິເຮັດແນວເຂົາຢາກເຮັດ. ແຕ່ວ່າ ໂອ້ ເນາະ ຖ້າເຮົາບໍ່ມີທຳພໍກໍເສຍສູນເລີຍລະ ເສຍຄວາມຮູ້ສຶກໄປເບິດເລີຍຫັ້ນນະ. ເມດຕາກະລຸນາ ເມດຕາ ຄວາມຮັກໃຄ່ ປາດຖະໜາຢາກໃຫ້ເຂົານັ້ນມີຄວາມສຸກ, ກະລຸນາ ຄວາມສົງສານ ຢາກຊ່ວຍເຫຼືອເກື້ອກູນ ໃຫ້ເຂົາພົ້ນໄປຈາກທຸກ, ມຸທິຕາ ດີໃຈ ຖ້າເຂົາໄດ້ດີນະ ທຳດີຫັ້ນນະ. ວ່າມັນບໍ່ດີເດ້ຊະ ອັນນີ້ມັນຮັກສາຄົນ. ອຸເບກຂາບໍ່ມີ ພົມວິຫານບໍ່ຄົບສີ່ ເຮົາກໍທຸກເນາະ ເຮົາກໍມີເອົາພົມວິຫານ ເອົາອັນອຸເບກຂາມາວາງໃສ່ ແລ້ວແຕ່ເຈົ້າເດີ ແລ້ວແຕ່ເຈົ້າ ຈົບເລີຍບາດ ແລ້ວແຕ່ມັນເປັນວິບາກເປັນກຳຂອງພວກເຈົ້າ ເຈົ້າທຳເອງ ຂ້ອຍກໍທຳດີທີ່ສຸດລະ. ຈົບເລີຍບາດ ແລ້ວແຕ່ມັນຊິເປັນໄປ. ກໍຊິເວົ້າ ບອກສະເພາະຜູ້ທີ່ຊິເຮັດນຳທຳຕາມ ກໍໄດ້ປະໂຫຍດຈິງໆ. ນັ້ນ ຂະໜາດວ່າຢູ່ໃກ້ເຮົາ ເຮົາສອນມາບອກກໍບໍ່ໄດ້. ຂະຫຍ້ອນແລ້ວເຮົາຊິບໍ່ໄດ້ເວົ້າ ໄດ້ສອນ ໄດ້ສັ່ງເນາະ. ເຮົາພາເຮັດແນວຜິດໆນີ້ກໍຕາຍເລີຍ. ເອົາ ອັນນັ້ນມັນກໍເລື່ອງຂອງເຂົາເນາະ ແລ້ວແຕ່ເຂົາ ເຂົາຊິເຮັດຈັ່ງໃດກໍໄດ້. ແຕ່ວ່າຄັນບໍ່ເອົາເຮົາໄປຫຍຸ້ງກ່ຽວມັນກໍໄຄ. ຄັນເອົາເຮົາໄປຫຍຸ້ງກ່ຽວຫັ້ນຕິບາດນີ້ນະ ຢາກໃຫ້ເຮົາເຮັດຕາມທີ່ເຂົາຕ້ອງການ ບັດອາຈານເພິ່ນບໍ່ເຮັດຕາມ ບາດຂັດແຫຼະ ຂອງມັນບໍ່ແມ່ນທາງ ຊິໄປເຮັດເຮັດຫຍັງນະ. ແລ້ວລອງຄິດຕາມເບິ່ງພະເຮົາ ພວກເຮົາມີພໍ່ມີແມ່ມີຍາດເບິດນີ້ ມາຢູ່ນຳນີ້ນະ ໄດ້ເຮັດຢູ່ບໍ່ຄືອາຈານເຮັດ? ຍາກແຫຼະເນາະ ຄັນເຮົາບໍ່ມີບາລະມີພໍ ພວກເຈົ້າກໍໂດນເບິດໂລດແຫຼະ. ໂດນຊາວບ້ານຊາວເມືອງວ່າ ໂດນພະວ່າ ໂດນສິລິວັດ ໂດນທຸກຢ່າງແຫຼະ ພວກທ່ານຊິໂດນນະ ຍາດກໍຊິໂດນໄປດ້ວຍອີກບາດ ເພາະວ່າມັນເຮັດບໍ່ຄືເຂົາຫັ້ນເດ້. ແຕ່ອາຈານເຮົາບໍ່ແຄ ບໍ່ໄດ້ສົນ. ເຮັດດີແລ້ວໃຜຊິຍັນກໍຕາມຊ່າງ ທຳດີແລ້ວຍັນຍໍກໍຊ່າງເຂົາ ຝັງຫຼັກໝັ້ນລົມຊິຕີສັກຄ່ອຍຫາ ກະຊິຖອດສະເຫງີ້ແຫງນໜ້າສ່ອງເບິ່ງລົມ ຟອງກໍຟອງໄປຖອດ ຟອງຕີໄຕ້ຕະຝັງ ຂ້ອຍຊິນັ່ງຢູ່ນີ້ແຫງນໜ້າສ່ອງເບິ່ງຟອງ ບໍ່ສົນ. ອັນສັບພະສິ່ງມາກມີ ຫຼືມອງໄປ ໂອ້ຍ ຜູ້ເຖົ້າຖອນໃຈ ໂທເອົາອະໄລຊີວິດຄົນ ເຮົາຫຼິ້ນກັບມັນ ມັນກໍຫຼິ້ນ ລະວັງຊີວິດຈະສັບສົນ ເຮົາມີກັນມາແຕ່ລະຄົນ ຕ່າງຕົງ ສຸດໄວ້ດ້ວຍຄວາມຕາຍ ຄວາມຕາຍ ຜູ້ຖ່າຍເທການກຳເນີດ ມາກັນເຖີດພ້ອມຊີວິດ ກອງກວຽນຄົນຍາກ ກະບີຢູ່ທີ່ໃຈ ມີໄວ້ຕິດປາບໃຫ້ຄົມ ຄົນລະຄົມສອງຄົມຊິ ປ້ອງໄວ້ ໂອ້ຍ ປ້ອງໄພຈຶ່ງປອດໄພ. ໜີກໍຕ້ອງໜີ ໄປບ້ານຜີໄມ່ມີຄົນຕາມ ມຸ່ງຈະໄປສະຫວັນ ຖ້າໄມ່ຢ່າງນັ້ນໄປຍັງກອງກວຽນ ໃນຮ່າງນີ້ຂໍຝາກ ຄືນສູ່ໄວ້ກັບໂລກ ພໍ່ແມ່ພີ່ນ້ອງ ລູກເມຍ ເພື່ອນມະນຸດ ສັດທັງຫຼາຍ.